ယင်းဢေႃႈ။ တေထႆႇတၵႃႇ ႁႅင်း တေႁဵတ်းသင်။ သမ်ႉထႅင်ႈ မႃးထၢမ် တေၼူဝ်ႉတူၺ်းယဝ်ႉၼႄႇ။ ၼၵ်းၼႃႇ မႃးႁၢပ်ႇၼၵ်းၼႃႇ။ မႆႉၵေႃႈ မႆႉၵေႃႈ ပိုၼ်းလႄႈ။ ယင်းဢေႃႈ။ ပုမ်ႇၸႂ်ႈသႃႇလေႃႈ။ ဢေႃႈ ၶၼၢတ်ႈပေႃးၵၼ် ႁၼ်လီပၼ်ၼႃႈယူႇၼႃႇ။ ယင်းႁႃႉၵေႃႈ မိူဝ်ႈမႃးဝၼ်းလီတႄႉ။